ጀለስ ካምሯል በእናታችሁ። ውድሽ ይታያል እናንተ ወደ ቤንዘን ነው። 3 2 1 go. Dude, come on, man. It's my God. It's... Oh, my God. Oh, my God. Oh, yeah, they do a good job, I swear. ዮኒ አማንክ ዮኒ አምናል አምናል ምንድን ነው በወፈረ ባወራ ምናምን ዝም ብሎ ሜዳ ላይ